ଆମର ଆଜ୍ଞା ଗୁଟେ ଫରମାଇଶ କରେ, ଫେର ଗୁଟେ ବ୍ରହ୍ମ ଜ୍ଞାନ। କେନ୍ଟା ସେଟା ଜାଣିଛୁ? ଶ୍ୱଶୁର ଘରକୁ ଜ୍ୱାଇଁ ପୁଅ ଗଲା। ଜ୍ୱାଇଁ ପୁଅକୁ ଦେଖି ଶ୍ୱଶୁର ଜୁହାର ସମୁଦି ବଏଲା। ହଁ, ହଁ। ହେବ, ଏଟା ବ୍ରହ୍ମଜ୍ଞାନର ତାର ଟିକେ କଥାଟା କହେବ ବୋଇଲେ। ପହଲା କହିନୁ ଯେ ଶୁକ ପକ୍ଷୀ କାହିଁକି ହଁ, ହଁ। ବାବରେ ଚେଇଁ ଉଠିଲା। ଏ ସଭେ ଜାନିଛୁ, ରାମ ହେଲେ ଏକପତ୍ନୀ ବ୍ରତା। ହଁ, ହଁ। ରାମଙ୍କର ପତ୍ନୀ ହେଲେ ମାତା ସୀତା ଜାନକୀ। ହଁ। କିନ୍ତୁ ପୁରାଣ ପ୍ରମାଣ ଦିଅନ୍ତି, ହଁ। ଶୁଣ ଏହି ପୁରାଣ କଥା, ହଁ। ରାମଙ୍କର ଝିଆରୀ ହଉଛେ ସୀତା। ହଁ, ହଁ। ତ ଆଜ୍ଞା, ରାମର ଝିଆରୀ ଯଦି ସୀତା, ହଁ। ରାମଙ୍କର ବାବରେ ପତ୍ନୀ ହେବା କିଏ? କିଏ? ପୁରାଣ ପ୍ରମାଣ ଦିଅନ୍ତି ରେ, ରାମ ରାବଣ ପତି ପତ୍ନୀ ରେ ତିନି ସନ୍ତାନ ଜନ୍ମିଛନ୍ତି, ତିନି ସନ୍ତାନ ଜନ୍ମିଛନ୍ତି। ଓ ଟିଙ୍ଗାଲୁ ଭାଇ, ହଁ। ତାର ମାନେ ତୁମର ହିସାବେ ବ୍ରହ୍ମଜ୍ଞାନ କେନ୍ଟା? ହଁ, ହଁ। ରାମଙ୍କର ଝିଆରୀ ସୀତା, ହଁ। ରାମ ରାବଣ ପତି ପତ୍ନୀ, ହଁ। ଇଟା ବ୍ରହ୍ମଜ୍ଞାନ। ହଁ। ଗୀତାରେ କୁହାହେଇଛେ ଭାଇ, ଶିକ୍ଷିତ ଲୋକ ଇଟା ପସନ୍ଦ ନାଇଁ କର। ହଁ। ପ୍ରକୃତରେ ବ୍ରହ୍ମଜ୍ଞାନ କେନ୍ଟା? କେନ୍ଟା? ଦିନେ କୃଷ୍ଣ ପଚରଉଛନ୍ ଅର୍ଜୁନକେ। ହଁ। ଗୀତାରେ, ହଁ। କୁରୁକ୍ଷେତ୍ରରେ ପଚରାଲେ, ହଁ। ଅବଶ୍ୟ ତମକୁ ଇଟା ପିତା ଲାଗ୍ସି। ହଁ। କୃଷ୍ଣ ହାତ ଯୋଡ଼ିକିରି କହେଲେ, ହଁ। ପ୍ରକୃତି ପୁରୁଷଶ୍ଚୈବ କ୍ଷେତ୍ର କ୍ଷେତ୍ରଜ୍ଞ ଏବ ଚ। ହଁ। ଏତଦ୍ ବ୍ୟତୀତ ପୃଚ୍ଛାମି, ହଁ। ଜ୍ଞାନ ଜ୍ଞେୟ ଚ କେଶବ। ହଁ। ହେ କୃଷ୍ଣ, ହଁ। ମତେ ଛଅଟା ଜିନିଷ ଉତ୍ତର ଦିଅ। ହଁ। ପ୍ରକୃତି କେନ୍ଟା? କେନ୍ଟା? ପୁରୁଷ କେନ୍ଟା? ହଁ। ଜ୍ଞାନ କେନ୍ଟା? ହଁ। ଜ୍ଞେୟ କେନ୍ଟା? ହଁ। କ୍ୱେଶ୍ଚନ କରିଥିଲେ। ହଁ। ଇନୁ ଭଗବାନ, ହଁ। ଶ୍ରୀକୃଷ୍ଣ ଉତ୍ତର ଦେଇଥିଲେ। ହଁ। ହେଟା ପୂର୍ବ ଓଡ଼ିଶା ଆଡ଼େ ତୁମର ଶୁଣାବ। ହଁ। ହେ ଗାନା ହେଟା ଗାହାଣୀ ଗଣ୍ଠିଆ ଭାଇ। ହଁ। ହେଟା ବ୍ରହ୍ମଜ୍ଞାନ। ହଁ। ଇଟା ଦୋଷ ଲାଗ୍ସି। ହଁ। ଶୁନଲା ଲୋକକୁ ବି ଦୋଷ ଆର୍ କହେଲା ଲୋକକୁ ବି ଦୋଷ। ହଁ। ଆରେ କହଇ ଯେତେବେଳେ ନୁହଇ ଶେଷରେ ଚଟୁ ପରି ତାର। ଏ ଚଟୁ କି ଜାଣିବ କିଅଣ ସୁଆଦ। ଏ ପିଲେ, ଭକ୍ତ ପିଲାମାନେ ବୋ। ଏଥିର୍ ମତେ ସୁନୀଲ କହୁଥିଲା, କାଣା ହେଇଗଲା ବାବଲିକେ ରେ? ମୁଇଁ ଯେନ୍ଟା କହିଲି ଖରାପ କହିଲି କେଁ ଭାଇ ତୁଇ ଦେବ? ହଁ। ମତେ ବୋଲେ ତୋର ମୁଡେ ଉକାନ ଲାଗବାର ସୂଚନା ଦେଲା ନ ବଏଲା। ହଁ। ଯେ ପର୍ଯ୍ୟନ୍ତ ବାଲାଜୀ ନଡ଼ିଆ ତେଲ ଥିବ, ହଁ। ତୁମର ଗୁଟେ କେଶ ବି ବଙ୍କା କରିପାରିବୁ ନାହିଁ। ବାସ୍, ବାସ୍। ମୋର ପାଖେ ଯେ କିରାସିନ ତେଲ ଲିଟର ତୋର କୁଟୁମ ବସିଆ ପୁରେଇ ନେମି। ସୁରେ ରହ। ଆରେ ସେହି ସିନା ବଡ଼। ତ 10 ମିନିଟ। ରେ ବିଧାତା ମତେ ବା ହୁଏ। ବନ୍ଧନେ ପଡ଼ିଲ ମୋର ପୁଏ, ବିଧାତା ମତେ ବାବା ହୁଏ, ପଡ଼ିଲ ମୋର ପୁଏ, ବନ୍ଧନେ ପଡ଼ିଲ ମୋର ପୁଏ, ବନ୍ଧନେ ପଡ଼ିଲ ମୋର ପୁଏ। କାଁ ବୋଲୁଛେ? ହଁ। ଏ ହୀନ ସଙ୍ଗତେ ହୀନ ଗତି, ହସି କହନ୍ତି ଯଦୁପତି, ହସି କହନ୍ତି ଯଦୁପତି, ହସି କହନ୍ତି ଯଦୁପତି, ହସି କହନ୍ତି ଯଦୁପତି, ହସି କହନ୍ତି ଯଦୁପତି। ଉତ୍ତମ ସଙ୍ଗେ ସଙ୍ଗ ଯାର, ହଁ, ହଁ। ସେ କରେ ଉତ୍ତମ ବିଚାର। ଆରେ ଭାଇ, ପ୍ରଶ୍ନ ଆଜ୍ଞା କାଣା କରିଥିଲେ? ଓ ଭାଇ, ଶୁକ ପକ୍ଷୀ କାର ପୁଅ ବୋଲି ନା ପଚରେଇ, ଶୁକ ପକ୍ଷୀ ଜୀବିତ ହେଲା କାହିଁକି? ଏତେ ଜିନିଷ ମାନେ ଥିଲା। ହଁ। ଶିବଙ୍କର ବାବୁରେ ବେକରେ, ହଁ। ମୁଣ୍ଡମାଳ ହାଡ଼ମାଳ ଥିଲା, ହଁ। ସେଟା ଜୀବିତ ନା ହେଲା। ହଁ। କିନ୍ତୁ ଶୁକ ପକ୍ଷୀ ଜୀବିତ ହେଲା କାହିଁକି? କାହିଁକି? ଏକର ପ୍ରଶ୍ନ ଏଇଟା। ତୁମେ ଉତ୍ତର ଦଉଛ ଅଲଗା। କାଁ ବୋଲୁଛେ? ହଁ। ଫେରି ଦିଅ, ଉତ୍ତର ଦେବା ତାର। ଆସୁଛେ ବଦରେ ବଦରେ। ଏ ବିରେ, ପିଲାମାନେ ବୋ। ଆରେ ଆଜି ବୃନ୍ଦାବନେ ହୋ, ହୋ, ହୋ। ରାଧା, ରାଧା, ରାଧା ଝୁରୁଛେ। ଏ ବିରେ। ଓ। କାଁ ବୋଲୁଛେ? ରେ କହ୍ନେଇଆ ପାଗଲ ହେଇଛେ ଇ ରାଧାର ଲାଗି, କହ୍ନେଇଆ ପାଗଲ ହେଇଛେ, କହ୍ନେଇଆ ପାଗଲ ଇ ରାଧାର ଲାଗି, କହ୍ନେଇଆ ପାଗଲ ହେଇଛେ। ପିଲେ। ରେ ଆଜି ବୃନ୍ଦାବନେ ହୋ, ରାଧା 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 ଶୁଭୁଛେ। ହଁ। ହ୍ୟାଲୋ। ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ରେ କହ୍ନେଇଆ ପାଗଳ ହେଇଛେ, ଇ ରାଧା ଲାଗି। କହ୍ନେଇଆ ପାଗଳ ହେଇଛେ, ଇ ରାଧା ଲାଗି। କହ୍ନେଇଆ ପାଗଳ ହେଇଛେ, ଇ ରାଧା ଲାଗି। କହ୍ନେଇଆ ପାଗଳ ହେଇଛେ। ଟିକେ ଜୁଲି ନାଚି ହେବା। ହଁ। ହେମାନେ ବଡ଼େ ସୁନ୍ଦର ଦିଶୁଛନ୍, ଆର୍ ଆମେ ଅସୁନ୍ଦର ଦିଶୁଛୁ। ଇ ସୁନ୍ଦର ଅସୁନ୍ଦର ଥି କିଛି ନାଇଁ ମୋର ଭାଇ। ହଁ, ହଁ। କଳାକାରରେ, ହଁ। କାର ମୁଡ଼େ ବାଲ ଅଛେ, କାର ମୁଡ଼େ ବାଲ ନାନ, କିଏ କଲା, କିଏ ଗୁରା। ହଁ। ଇଟା କଳାକାରୀ ନୁହେଁ। ନୁହେଁ। କଳା ପ୍ରଦର୍ଶନ ହଉଛେ। ହଁ। ଆରେ ଯଦି କଳାକାର ଛୁଆ ହେଇଥିତ, ହଁ। କେତେ ବ୍ରହ୍ମଜ୍ଞାନ ମୁଇଁ ପହଲି। ହଁ। ତାର ତତ୍ତ୍ୱ ବୁଝେଇ ପାରଲ? ହଁ। ଓ ଭାଇ। ଫିକି ହେବୁ। କାଁ ବୋଲୁଛେ? କାଁ ବୋଲୁଛେ? ଆରେ ଘରେ ରାଧା ଗୁରି ହେଲାନ ବାଉରି। ହଁ। ଘରେ ରାଧା ଗୁରି ହେଲାନ ବାଉରି। କାହ୍ନୁକେ ଝୁରୁଛେ କିନ୍ଦିରି କିନ୍ଦିରି। କାହ୍ନୁକେ ଝୁରୁଛେ କିନ୍ଦିରି କିନ୍ଦିରି। କାହ୍ନୁକେ ଝୁରୁଛେ କିନ୍ଦିରି କିନ୍ଦିରି। ହେ ରାଧା କୃଷ୍ଣ ପ୍ରେମେ ହୋ, ହେ ରାଧା କୃଷ୍ଣ ପ୍ରେମେ ଝୁମି କରି ଦୁନିଆ ନାଚୁଛେ। ରାଧେ, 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 ରାଧେ। ରେ କହ୍ନେଇଆ ପାଗଳ ହେଇଛେ, ଇ ରାଧା ଲାଗି। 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 କହ୍ନେଇଆ ପାଗଳ ହେଇଛେ। ହଁ। କାଁ ବୋଲଛେ? କହ୍ନେଇଆ ପାଗଳ ହେଇଛେ, ଇ ରାଧା ଲାଗି। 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 କହ୍ନେଇଆ ପାଗଳ ହେଇଛେ। ହ୍ୟାଲୋ, ବୋଲେ ପ୍ରେମ ସେ ଆମର ଆଜ୍ଞା ଗୁଟେ ଫରମାଇଶ କରେ, ଫେର ଗୁଟେ ବ୍ରହ୍ମଜ୍ଞାନ। କେନ୍ଟା ସେଟା ଜାଣିଛୁ? ଶ୍ୱଶୁର ଘରକୁ ଜ୍ୱାଇଁ ପୁଅ ଗଲା। ଜ୍ୱାଇଁ ପୁଅକୁ ଦେଖି ଶ୍ୱଶୁର ଜୁହାର ସମୁଦି ବଏଲା। ହଁ, ହଁ। ହେବ, ଏଟା ବ୍ରହ୍ମଜ୍ଞାନର ତାର ଟିକେ କଥାଟା କହେବ ବୋଇଲେ। ପହଲା କହିନୁ ଯେ ଶୁକ ପକ୍ଷୀ କାହିଁକି ହଁ, ହଁ। ବାବରେ ଚେଇଁ ଉଠିଲା। ହଁ। ଆଜ୍ଞା, ଶିବଙ୍କର ଯେ ଗଳାରେ ମୁଣ୍ଡମାଳା ମାନେ ଥିଲା, ହଁ, ହଁ। ପହଲା କଥା, ହଁ। ସେ ମୁଣ୍ଡମାଳା ମାନେ, ହଁ। ସେଇ ମନ୍ୱନ୍ତର ନୁହନ୍ତି। ନୁହନ୍ତି। ସେମାନେ ସମସ୍ତେ ଥିଲେ ଜଡ଼। ହଁ, ହଁ। କିନ୍ତୁ ଶୁକ ପକ୍ଷୀ ବାବୁରେ ଜଡ଼ ସ୍ୱରୂପରେ ପଡ଼ିଥିଲା, ହଁ। କିନ୍ତୁ ତାର ଦେହରେ ଚେତନା ଥିଲା। ହଁ। ଯେପରିକି, ହଁ। ଆଜ୍ଞା, ଋଷି ଅଭିଶାପରେ ଅହଲ୍ୟା ଆଜ୍ଞା ପଥର ପାଲଟି ଯାଇଥିଲା, ହଁ, ହଁ। କିନ୍ତୁ ଭିତରେ ଚେତନା ଥିଲା। ହଁ, ହଁ। ତେଣୁକରି ରାମଙ୍କର ପାଦ ସ୍ପର୍ଶରେ, ହଁ। ବାବୁରେ ଅହଲ୍ୟା, ହଁ। ନାରୀ ପାଲଟି ଗଲା ପାଷାଣୀରୁ। ହଁ, ହଁ। ସେହିପରି ଶୁକ ପକ୍ଷୀଙ୍କର ବାବୁରେ ଦେହରେ, ହଁ। ଜଡ଼ ସ୍ୱରୂପରେ ସେ ପଡ଼ିଥିଲେ, ହଁ। କିନ୍ତୁ ଭିତରେ ଆଜ୍ଞା ଚେତନା ଥିଲା। କିନ୍ତୁ ଶିବଙ୍କର ମୁଣ୍ଡମାଳ ସବୁ ଜଡ଼ ଥିଲେ। ହଁ। ତେଣୁକରି ବାବୁରେ, ହଁ। ସେ ଜୀବନ ପାଇଲା, ହଁ, ହଁ। ଉଡ଼ି ଉଡ଼ି ଯାଇକିରି, ହଁ। ବ୍ୟାସଙ୍କର ପତ୍ନୀଙ୍କର ଗର୍ଭରେ ଯେତେବେଳେ ମା ଆ କରିକି ବାବୁରେ ବାଳକେ ଛାଡୁଥିଲେ ଗାଧୁଆ ପରେ, ହଁ, ହଁ। ଯାଇକିରି ଗର୍ଭରେ ବାସ କଲା। ହଁ। ବ୍ରହ୍ମଜ୍ଞାନ ବାବୁରେ ତାର ସେତିକି କଥା। ଆମର ଆଜ୍ଞାଙ୍କର କଥା ଅଛେ, ହଁ। ଭକ୍ତ ପିଲେ, କାଁ ବୋଲୁଛେ? କାଁ ବୋଲୁଛେ? ଆରେ ଶ୍ୱଶୁର ଘରକେ ଜୁଏଁ ପିଲା ଗଲା ରେ ମୁନଗା ବେଡ଼ା। ରେ ଶ୍ୱଶୁର ଜୁଏଁକେ ଜୁହାର ସମଧି ବଏଲା। ଶ୍ୱଶୁର ଘରକେ ଜୁଏଁ ପିଲା ଗଲା ରେ ମୁନଗା ବେଡ଼ା। ଆଚ୍ଛା। ଆଚ୍ଛା, ଆଚ୍ଛା। ଶଶୁର ଜୁଏଁକେ ଜୁହାର ସନ୍ଧି ବଏଲା। ରେ ଶାଶକେ ଜୁଏଁ ଜୁହାର କଲା, ଜୁଏଁକେ ଶାଶ ଦିଅର ବଏଲା। ଶାଶକେ ଜୁଏଁ ଜୁହାର କଲା, ଜୁଏଁକେ ଶାଶ ଦିଅର ବଏଲା। ଯେତେବେଲେ ଶାଶକେ ଜୁଏଁ ଜୁହାର କଲା, ହଁ। ଆଜ୍ଞା, ଜୁଏଁକେ ଶାଶ, କେତେବେଲେ ଆଲୋ ଦିଅର ବୋଲୁଛେ। ହଁ, ହଁ, ହଁ। ଆର୍ କାଁ ବୋଲୁଛେ? କାଁ ବୋଲୁଛେ? ଆରେ ଶାଲୀ ଭେନେଇକେ ଶଶୁର କେନ୍ତା ବଏଲା ରେ ଉସତ ବେଡ଼ା। ରେ ମିଛେ ମାରୁ ଭାଉ ବଡ଼ା ବଡ଼ା। ଶଶୁର ଘରକେ ଜୁଏଁ ପିଲା ଗଲା ରେ ମୁନଗା ବେଡ଼ା। ଶଶୁର ଜୁଏଁକେ ଜୁହାର ସନ୍ଧି ବଏଲା। ସମୟ କମ୍, ଖାଲି କହିଦେସି ଟିକେ କଥାରେ। ହେଁ? ବଢ଼ାମା। ଆଚ୍ଛା, ହଉ, ଠିକ ଅଛି। ହେ ବିଲେ, ଗୀତଟା ଗାओ, ତାପରେ ବୁଝାମା। ହେ ବିଲେ, ଆରେ ଶଶୁର ଘରକେ ଜୁଏଁ ପିଲା ଗଲା ରେ ମୁନଗା ବେଡ଼ା। ହେ ଶଶୁର ଜୁଏଁକେ ଜୁହାର ସନ୍ଧି ବଏଲା। ଶଶୁର ଘରକେ ଜୁଏଁ ପିଲା ଗଲା ରେ ମୁନଗା ବେଡ଼ା। ଶଶୁର ଜୁଏଁକେ ଜୁହାର ସନ୍ଧି ବଏଲା। ପିଲା ଗଲା ରେ ମୁନଗା ବେଡ଼ା। ଶଶୁର ଜୁଏଁକେ ଜୁହାର ସନ୍ଧି ବଏଲା। ଏ ଶାଶକେ ଜୁଏଁ ଜୁହାର କଲା, ଜୁଏଁକେ ଶାଶ ଦିଅର ବଏଲା। ଶାଶକେ ଜୁଏଁ ଜୁହାର କଲା, ଶାଶକେ ଜୁଏଁ ଜୁହାର କଲା, ଜୁହାର କଲା, ଶାଶକେ ଜୁଏଁ ଜୁହାର କଲା। ଆରେ ଶାଲୀ ଭେନେଇକେ ଶଶୁର କେନ୍ତା ବଏଲା ରେ ଉସତ ବେଡ଼ା। ଏ ମିଛେ ମାରୁ ଭାଉ ବଡ଼ା ବଡ଼ା। ଶଶୁର ଘରକେ ଜୁଏଁ ପିଲା ଗଲା ରେ ମୁନଗା ବେଡ଼ା। ଶାଶୁର ଘରକେ ଜୁହାର ସନ୍ଧି ବଏଲା। ଦିନକର ଘଟଣା ଆଜ୍ଞା, ଦିନେ ବିଷ୍ଣୁ ଭଗବାନ ହଁ, ହଁ। ବ୍ରହ୍ମାଙ୍କର ଘରକେ ଯାଇଛନ୍। ହଁ, ହଁ। ଦେଖୁନ୍, ଶଶୁର ହେଲେ ବ୍ରହ୍ମା, ହଁ, ହଁ। ଶଶୁର ଘରକୁ ଜ୍ୱାଇଁ ପୁଅ ଗଲେ। ହଁ, ହଁ। ଜ୍ୱାଇଁ ହେଲେ କିଏ? ହଁ। ବିଷ୍ଣୁ। ହଁ, ହଁ। କାହିଁକି? କାହିଁକି? ଆଜ୍ଞା, ବ୍ରହ୍ମାଙ୍କର ଗୋଟେ ଝିଅ, ହଁ। ଯାହାଙ୍କର ନାମ ହେଲା ସରସ୍ୱତୀ, ହଁ। ତାଙ୍କୁ ବିବାହ କଲେ, ହଁ। ନାରାୟଣ। ହଁ, ହଁ। ତେଣୁକରି ବ୍ରହ୍ମା ହେଲେ ଶଶୁର, ହଁ। ଜ୍ୱାଇଁ ହେଲେ କିଏ? କିଏ? ନାରାୟଣ। ହଁ, ହଁ। ଶଶୁର ଘରକେ ଜୁଏଁ ପିଲା ଗଲା। ହଁ। ହେଁ? ଶଶୁର ଜୁଏଁକେ ଜୁହାର ସମଧି ବଏଲା। ହଁ, ହଁ। କେନ୍ତା ଆଜ୍ଞା ସମଧି ବୋଲବେ? ହଁ। ବ୍ରହ୍ମାଙ୍କର ଆର୍ ଗୁଟେ ଝିଅ, ହଁ। ଯାର ନାମ ହଉଛେ ଆଜ୍ଞା ରତି। ରତି। ତାକେ ବିବାହ କଲେ କିଏ? କିଏ? କୃଷ୍ଣଙ୍କର ପୁତ୍ର ଆଜ୍ଞା କାମଦେବ। ହଁ, ହଁ। କାମଦେବ ହେଲେ କୃଷ୍ଣଙ୍କର ପୁଅ, ହଁ। ବିଷ୍ଣୁଙ୍କର ପୁଅ। ସେ ବିବାହ କଲେ। ସେ ଦୃଷ୍ଟିରୁ ଇମାନେ ହେଲେ ସମୁଦି ସମୁଦି। ହଁ, ହଁ। ଶଶୁର ଘରକେ ଜୁଏଁ ପୁଅ ଗଲା, ହଁ। ଜୁଏଁକେ ପୁଅକେ ଦେଖିକିରି ଶଶୁର ଜୁହାର ସମଧି ବଏଲା। ଆର୍ କାଁ ବୋଲୁଛେ? କାଁ ବୋଲୁଛେ? ଆରେ ଶାଶକେ ଜୁଏଁ ଜୁହାର କଲା, ଜୁଏଁକେ ଶାଶ ଦିଅର ବଏଲା। ଶାଶକେ ଜୁଏଁ ଜୁହାର କଲା, ଜୁଏଁକେ ଶାଶ ଦିଅର ବଏଲା, ଜୁଏଁକେ ଶାଶ ଦିଅର ବଏଲା, ଜୁଏଁକେ ଶାଶ ଦିଅର ବଏଲା। ତତ୍ତ୍ୱ ଜାଣିଲେ ତୁଟେ ଭ୍ରାନ୍ତି, ଭବ ସାଗରୁ ତରି ଯାନ୍ତି। ଯାନ୍ତି। ଆଜ୍ଞା, ଶାଶକେ, ସାବିତ୍ରୀକେ ଯେତେବେଳେ ବିଷ୍ଣୁ ଭଗବାନ, ହଁ। ଜୁହାର କଲେ, ହଁ, ହଁ। ଶାଶକେ ଜୁଏଁ ଜୁହାର କଲା, ହଁ। ଜୁଏଁକେ ଶାଶ ଦିଅର ବଏଲା, କାଏଁକରି? ନିରାକାର ଭଗବାନଙ୍କର ତିନିଟା ପୁତ୍ର, ବ୍ରହ୍ମା, ବିଷ୍ଣୁ, ମହେଶ୍ୱର। ହଁ, ହଁ। ସେ ଦୃଷ୍ଟିରୁ ଇମାନେ ହେଲେ ଭାଇ ଭାଇ। ହଁ। ବାବୁରେ, ବ୍ରହ୍ମାଙ୍କର ପତ୍ନୀ ସାବିତ୍ରୀ, ହଁ। ହେଲେ ବାବୁରେ ନାରାୟଣଙ୍କର, ହଁ। ବୋହୂ ବା ଭାଉଜ। ହଁ, ହଁ। ସେ ଦୃଷ୍ଟିରୁ ଏମାନେ ହେଲେ ଆଜ୍ଞା ଦିଅର। ହଁ। ଶାଶକେ ଜୁଏଁ ଜୁହାର କଲା, ଜୁଏଁକେ ଶାଶ ଦିଅର ବଏଲା। ଦିଅର ବଏଲା। ଶାଲୀ ଭେଣେଇକେ ଶଶୁର ବଏଲା। ହଁ, ହଁ। ଆଜ୍ଞା, ନିଜର ଶାଲୀ, ଯେନ୍ଟା କି ରତି, ହଁ। ବୁଝଲୁ କି ନି? ହଁ, ହଁ। ଶାଲୀ ହେବା, ହଁ। ଇଆଡ଼େ ଯେହେତୁ କାମଦେବ ବିବାହ କରିଛି ନିଜର ପୁଅକେ, ହଁ। ସେ ହିସାବେ ବାବୁରେ ଶଶୁର ବଏଲା। ହଁ। ଶାଶକେ ଜୁଏଁ ଜୁହାର କଲା, ଜୁଏଁକେ ଶାଶ ଦିଅର ବଏଲା। ଦିଅର ବଏଲା। ଶାଲୀ ଭେଣେଇକେ ଶଶୁର ବଏଲା। ହଁ, ହଁ। ଏଟା ହଉଛେ ଆଜ୍ଞା ବିଚିତ୍ର କଥା। ଏ ତ ବିଚିତ୍ର କଥା, ସୁଜ୍ଞ ଜନେ ହେ। ଏ ତ ବିଚିତ୍ର କଥା, ସୁଜ୍ଞ ଜନେ ହେ। ଏ ତ ବିଚିତ୍ର କଥା, ସୁଜ୍ଞ ଜନେ ହେ। ରେ ସଜନୀ ରେ ମନ ଦେଇ ଶୁନୁଥା। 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 ଆରେ ପୁରାଣ ରହସ୍ୟ ବିଚିତ୍ର କଥା। ପୁରାଣ ରହସ୍ୟ ବିଚିତ୍ର କଥା। ପୁରାଣ ରହସ୍ୟ ବିଚିତ୍ର କଥା। ବିଚିତ୍ର କଥା କେନ୍ତା ଅଛି? କେନ୍ତା ଅଛି? ଏ ଲବ କୁଶ ଜାଆଁଳା ଭାଇ ରେ, ମାନେ ମାମୁଁ ଭଣଜା ହୋଇ, ମାନେ ମାମୁଁ ଭଣଜା ହୋଇ। ଲବ କୁଶ ଜାଆଁଳା ଭାଇ ରେ, ମାନେ ମାମୁଁ ଭଣଜା ହୋଇ, ମାନେ ମାମୁଁ ଭଣଜା ହୋଇ। ଆମେ ଆମେ ସଭେ ଜାଣିଛୁ ସୀତାଙ୍କର ଦୁଇଟା ପୁଅ ଲବ କୁଶ। ହଁ, ହଁ। କିନ୍ତୁ ପୁରାଣ ପ୍ରମାଣ ଦିଅନ୍ତି ଲବ କୁଶ ଜାଆଁଳା ଭାଇ, ହଁ, ହଁ। ମାନ୍ୟେ ମାମୁଁ ଭଣଜା ହୋଇ। ଆର୍ କବି କେନ୍ତା ଲେଖିଲେ? କେନ୍ତା ଲେଖିଲେ? ଏ ପିଲେ, ଆରେ ଶୁଣ ଏହି ପୁରାଣ କଥାରେ, ରାମଙ୍କର ଝିଆରୀ ସୀତା, ମିଥ୍ୟା ନୁହେଁ ଏ ସତ୍ୟ କଥା। ଶୁଣ ଏହି ପୁରାଣ କଥାରେ, ରାମଙ୍କର ଝିଆରୀ ସୀତା, ମିଥ୍ୟା ନୁହେଁ ସତ୍ୟ କଥା। ଆଜ୍ଞା, ସଭେ ଜାନିଛୁ ରାମ ହେଲେ ଏକ ପତ୍ନୀ ବ୍ରତା। ହଁ, ହଁ। ରାମଙ୍କର ପତ୍ନୀ ହେଲେ ମାତା ସୀତା ଜାନକୀ। ହଁ। କିନ୍ତୁ ପୁରାଣ ପ୍ରମାଣ ଦିଅନ୍ତି, ହଁ। ଶୁଣ ଏହି ପୁରାଣ କଥା, ହଁ। ରାମଙ୍କର ଝିଆରୀ ହଉଛେ ସୀତା। ହଁ, ହଁ। ତ ଆଜ୍ଞା, ରାମର ଝିଆରୀ ଯଦି ସୀତା, ହଁ। ରାମଙ୍କର ବାବୁରେ ପତ୍ନୀ ହେବା କିଏ? କିଏ? ପୁରାଣ ପ୍ରମାଣ ଦିଅନ୍ତି ରେ, ରାମ ରାବଣ ପତି ପତ୍ନୀରେ ତିନି ସନ୍ତାନ ଜନ୍ମିଛନ୍ତି, ତିନି ସନ୍ତାନ ଜନ୍ମିଛନ୍ତି। ରାମ ରାବଣ ପତି ପତ୍ନୀରେ ତିନି ସନ୍ତାନ ଜନ୍ମିଛନ୍ତି, ତିନି ସନ୍ତାନ ଜନ୍ମିଛନ୍ତି। ରାମ ରାବଣ, ହଁ। ପତି ପତ୍ନୀ। ହଁ, ହଁ। ରାମ ହେଲେ ପତି, ହଁ। ରାବଣ ହେଲେ ପତ୍ନୀ। ହଁ। ରାବଣ ଦିନେ ଗର୍ଭବତୀ ହେଲା, ହଁ। ତାର ଗର୍ଭରୁ ଆଜ୍ଞା ତିନିଟା ଛୁଆ ଜନ୍ମ ହେଲେ। ହଁ, ହଁ। ବୁଝିଲୁ କି ନି? ହଁ। କାଁ ବୋଲୁଛେ? ରେ ସଜନୀ ରେ ମନ ଦେଇ ଶୁଣୁଥା। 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 ରେ ମନ ଦେଇ ଶୁଣୁଥା। ସଜନୀ ରେ ମନ ଦେଇ ଶୁଣୁଥା। ବାବୁରେ, ପୁରାଣରେ ଅପଭ୍ରଂଶ। ହଁ। କହେଲା ଲୋକକେ ବି ପାପ, ହଁ। ଆର୍ ଶୁନଲା ଲୋକକେ ବି ପାପ। ପାପ। ଯିଏ ରାମ କିଏ ନାଇଁ ଜାନି, ହଁ। ଯିଏ ସୀତା କିଏ ନାଇଁ ଜାନି, ହଁ। ସେ ଶୁନବା ହେ କଥା ବାବୁ। ହଁ। ପ୍ରକୃତରେ ବ୍ରହ୍ମଜ୍ଞାନ କେନ୍ଟା? ହଁ। ଏ ପିଲା, ହଁ। ଭାଇ ତମକୁ ଏଖେ ପଦେ ମୁଇଁ କହେମି। ହଁ। ବାବୁରେ, ହଁ। ଏଟା ତ 10 ମିନିଟର କଥା, ହଁ। ଗୁଟେ ଗୀତଟେ ଦେମା। ହଁ। ମନ କହୁଛେ ମନକେ। ହଁ। ଆରେ ଛଅ ଖଣ୍ଡ କାଠରେ ତୋର ସଜା ହେବ କୋକେଇ। ଛଅ ଖଣ୍ଡ କାଠରେ ତୋର ସଜା ହେବ କୋକେଇ। ହଁ। ଛଅ ଖଣ୍ଡ କାଠରେ ତୋର ସଜା ହେବ କୋକେଇ। ରେ ମନ, ତୋର ଯେତେବେଲେ ଶେଷ ସମୟ ଆଏବା, ହଁ। ଦିନେ ତୋର ଲାଗି ଛଅ ଖଣ୍ଡ କାଠ ଥି ଗୁଟେ ଖଟ ତିଆର ହେବା। ହଁ। ଆଉ ସେ ଖଟେ ତୁଇ ଥରେ ଶୁଇଦେଲେ, ହଁ। ଏ ନିଦ ଲାଗି ଯିବ ରେ, ଉଠି ପାରିବୁ ନାହିଁ। ନିଦ ଲାଗି ଯିବ ରେ, ଉଠି ପାରିବୁ ନାହିଁ। ନିଦ ଲାଗି ଯିବ ରେ, ଉଠି ପାରିବୁ ନାହିଁ। ଏ ପିଲା, ହଁ। लगाई दिन में रात हो गई। କାଁ ବୋଲଛେ? ଛଅ ଖଣ୍ଡ କାଠରେ ତୋର ସଜା ହେବ କୋକେଇ। ଛଅ ଖଣ୍ଡ କାଠରେ ତୋର ସଜା ହେବ କୋକେଇ। ଛଅ ଖଣ୍ଡ କାଠରେ ତୋର ସଜା ହେବ କୋକେଇ। ଏ ନିଦ ଲାଗି ଯିବ ରେ, ଉଠି ପାରିବୁ ନାହିଁ। ନିଦ ଲାଗି ଯିବ ରେ, ଉଠି ପାରିବୁ ନାହିଁ। ନିଦ ଲାଗି ଯିବ ରେ, ଉଠି ପାରିବୁ ନାହିଁ। ଓ ଟିଙ୍ଗାଲୁ ଭାଇ, ହଁ। ତାର ମାନେ ତୁମର ହିସାବେ ବ୍ରହ୍ମଜ୍ଞାନ କେନ୍ଟା? ହଁ, ହଁ। ରାମଙ୍କର ଝିଆରୀ ସୀତା, ହଁ। ରାମ ରାବଣ ପତି ପତ୍ନୀ, ହଁ। ଇଟା ବ୍ରହ୍ମଜ୍ଞାନ। ହଁ। ଗୀତାରେ କୁହାହେଇଛେ ଭାଇ, ଶିକ୍ଷିତ ଲୋକ ଇଟା ପସନ୍ଦ ନାଇଁ କର। ହଁ। ପ୍ରକୃତରେ ବ୍ରହ୍ମଜ୍ଞାନ କେନ୍ଟା? କେନ୍ଟା? ଦିନେ କୃଷ୍ଣ ପଚରଉଛନ୍ ଅର୍ଜୁନକେ। ହଁ। ଗୀତାରେ, ହଁ। କୁରୁକ୍ଷେତ୍ରରେ ପଚରାଲେ, ହଁ। ଅବଶ୍ୟ ତମକୁ ଇଟା ପିତା ଲାଗ୍ସି। ହଁ। କୃଷ୍ଣ ହାତ ଯୋଡ଼ିକିରି କହେଲେ, ହଁ। ପ୍ରକୃତି ପୁରୁଷଶ୍ଚୈବ କ୍ଷେତ୍ର କ୍ଷେତ୍ରଜ୍ଞ ଏବ ଚ। ହଁ। ଏତଦ୍ ବ୍ୟତୀତ ପୃଚ୍ଛାମି, ହଁ। ଜ୍ଞାନ ଜ୍ଞେୟ ଚ କେଶବ। ହଁ। ହେ କୃଷ୍ଣ, ହଁ। ମତେ ଛଅଟା ଜିନିଷ ଉତ୍ତର ଦିଅ। ହଁ। ପ୍ରକୃତି କେନ୍ଟା? କେନ୍ଟା? ପୁରୁଷ କେନ୍ଟା? ହଁ। ଜ୍ଞାନ କେନ୍ଟା? ହଁ। ଜ୍ଞେୟ କେନ୍ଟା? ହଁ। କ୍ୱେଶ୍ଚନ କରିଥିଲେ। ହଁ। ଇନୁ ଭଗବାନ, ହଁ। ଶ୍ରୀକୃଷ୍ଣ ଉତ୍ତର ଦେଇଥିଲେ। ହଁ। ହେଟା ପୂର୍ବ ଓଡ଼ିଶା ଆଡ଼େ ତୁମର ଶୁନାବ। ହଁ। ହେ ଗାନା ହେଟା ଗାହାଣୀ ଗଣ୍ଠିଆ ଭାଇ। ହଁ। ହେଟା ବ୍ରହ୍ମଜ୍ଞାନ। ହଁ। ଇଟା ଏଟା ଦୋଷ ଲାଗ୍ସି। ହଁ। ଶୁନଲା ଲୋକକୁ ବି ଦୋଷ ଆର୍ କହେଲା ଲୋକକୁ ବି ଦୋଷ। ହଁ। ବାବୁରେ, ହଁ। ଥାବେ ଥାବେ ଆସୁ। ହଁ। ଦେଖୁ ଦେଖୁ ହେବୁ ପାଉଁଶ, ପେଲି ବି ଯିବ ରେ ଛାଇ। ଦେଖୁ ଦେଖୁ ହେବୁ ପାଉଁଶ, ଲିଭି ଯିବ ରେ ଜୁଇ। ଦେଖୁ ଦେଖୁ ହେବୁ ପାଉଁଶ, ଲିଭି ଯିବ ରେ ଜୁଇ। ଏ ନିଦ ଲାଗି ଯିବ ରେ, ଉଠି ପାରିବୁ ନାଇଁ। ନିଦ ଲାଗି ଯିବ ରେ, ଉଠି ପାରିବୁ ନାଇଁ। ନିଦ ଲାଗି ଯିବ ରେ, ଉଠି ପାରିବୁ ନାଇଁ। ଜଲି ଯିବ ନିଆଁ, ସରିବ ଦୁନିଆ, ତୋ ଖେଳ ଢେଇ ଦିନିଆ। ଜଲି ଯିବ ନିଆଁ, ସରିବ ଦୁନିଆ, ତୋ ଖେଳ ଢେଇ ଦିନିଆ। ଜଲି ଯିବ ନିଆଁ, ସରିବ ଦୁନିଆ, ତୋ ଖେଳ ଢେଇ ଦିନିଆ। ଏ ଯାହା ଦେଖୁଛୁ ସବୁ ମିଛ ମାୟା। ଯାହା ଦେଖୁଛୁ ସବୁ ମିଛ ମାୟା। ରେ ମନ, ତୁଇ ଯେନ୍ ଗର୍ବ କରୁଛୁ, ହଁ। କାଣା ପାଇବୁ? ହଁ। ମାଟି ଘଟ ମିଶିବ ତୋର, ଦିନେ ମାଟିରେ ଯାଇ। ମାଟି ଘଟ ମିଶିବ ତୋର, ଦିନେ ମାଟିରେ ଯାଇ। ମାଟି ଘଟ ମିଶିବ ତୋର, ଦିନେ ମାଟିରେ ଯାଇ। ଏ ନିଦ ଲାଗି ଯିବ ରେ, ଉଠି ପାରିବ ନାହିଁ। ନିଦ ଲାଗି ଯିବ ରେ, ଉଠି ପାରିବ ନାହିଁ। ନିଦ ଲାଗି ଯିବ ରେ, ଉଠି ପାରିବ ନାହିଁ। ବାବୁରେ, ହଁ। ଆମେ ଆଜ୍ଞାକୁ କାଁ ଆଶୀର୍ବାଦ ଦେମା? ହଁ। ଆଜ୍ଞାଙ୍କର ଆଶୀର୍ବାଦ ଆମର ଉପରେ ଥାଉ, ବୋଲାନ ଦେଖ ବା। ହରି ବୋଲ। ବାବୁରେ, ସମିଆ ତ କମ ଆଏ। ହଁ। ମନ କାଁ ବୋଲି କହୁଛେ? ହଁ। ଆମର ଭାଇ ଜଣେ ବୋଇଲେ ଉମା ଗୀତଟେ ଦେବ। ହଁ। ଉମାର ଗୀତଟେ ଦେବ ବୋଇଲେ। ହଁ। ବାବୁ, ହଁ। ଗୋଟେ ଗୀତଟେ ଚେଷ୍ଟା କରମା। ହଁ। ଆରେ ପହେଲା ସବକୁ ଡକାବେ, ସଭେ ଆସି ମୁହଁ ଦେଖୁଥିବେ, ହେ ଗଲା ସବୁ ସରିଗଲା ବୋଲି ଘାଏ କାନ୍ଦି ରଡ଼ି କରି ତତେ ବୁହି ନେଇ ଯିବେ। ଏ ପିଲା, ଲା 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 ଲା, ଲା ଲା ଲା, ଲା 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 ଲା। ଲା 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 ଲା, ଲା ଲା ଲା, ଲା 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 ଲା। ଲା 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 ଲା, ଲା ଲା ଲା, ଲା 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 ଲା। ଲା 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 ଲା, ଲା ଲା ଲା, ଲା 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 ଲା। ଆରେ ଉଲ୍ଟି ଗଲା ମନୁଆ ତୋର ସିଧା ଖଟିଆ। ସଲା ସଲା ତୋର ସମିଆ। ଉଲ୍ଟି ଗଲା ମନୁଆ ତୋର ସିଧା ଖଟିଆ। ସଲା ସଲା ତୋର ସମିଆ। ଉଲ୍ଟି ଗଲା ମନୁଆ ତୋର ସିଧା ଖଟିଆ। ସଲା ସଲା ତୋର ସମିଆ। ମନ କାଁ ବୋଲଛେ? ଆରେ କାହୁଁ ଆସିଗଲା ଯମର ଚିଠି ରେ। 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 ଆରେ ପର କଲା ଇ ଦୁନିଆ। ଉଲ୍ଟି ଗଲା ମନୁଆ ତୋର ସିଧା ଖଟିଆ। ସଲା ସଲା ତୋର ସମିଆ। ଉଲ୍ଟି ଗଲା ମନୁଆ ତୋର ସିଧା ଖଟିଆ। ସଲା ସଲା ତୋର ସମିଆ। ରେ ମନ, ଯେତେବେଲେ, ହଁ, ତୋର ଜୀବନ ପଲେଇ ଯିବା, ହଁ, କାଣା କରବେ? ସଭେ ଜମା ହେଇଯିବେ, ହଁ, ତୋତେ ନେଇଯିବେ ଗାଁ ମୁଡ଼କେ। ହଁ। ଆଉ କାଣା କରବେ? ହଁ। ଆରେ ଗୁଡୁ ମୁଡ଼କେ ମଖେଇ ଦେବେ, ତତେ ରେ ହଲଦି ଲଗେଇ ଦେବେ ଫୁଲ ଚନ୍ଦନ। ଗୁଡୁ ମୁଡ଼କେ ମଖେଇ ଦେବେ, ତତେ ରେ ହଲଦି ଲଗେଇ ଦେବେ ଫୁଲ ଚନ୍ଦନ। ଗୁଡୁ ମୁଡ଼କେ ମଖେଇ ଦେବେ, ତତେ ରେ ହଲଦି ଲଗେଇ ଦେବେ ଫୁଲ ଚନ୍ଦନ। ଫୁଲ ହଁ। ଆରେ 3 ଦିନେ ତେଲ, 10 ଦିନେ ଦଶା, ଭାଇ ବନ୍ଧୁ ମିଶି 11 ଦିନେ କରବେ ତୋର କାମ। 3 ଦିନେ ତେଲ, 10 ଦିନେ ଦଶା, ଭାଇ ବନ୍ଧୁ ମିଶି 11 ଦିନେ କରବେ ତୋର କାମ। 3 ଦିନେ, 10 ଦିନେ ଦଶା, ଭାଇ ବନ୍ଧୁ ମିଶି 11 ଦିନେ କରବେ ତୋର କାମ। ସବେ କୁହାକୁହି ହେବେ। ହଁ। ଗଲା ସରିଗଲା ବୋଲି ଧୀରେ ଧୀରେ ଯିବେ ଭୁଲି। ଗଲା ସରିଗଲା ବୋଲି ଧୀରେ ଧୀରେ ଯିବେ ଭୁଲି। ଏ ଦୁନିଆ ଛାଡ଼ି ତୁଇ ଯିବୁ ଚାଲି। ରେ ମନ, ହଁ। ଏଖେ ଗୁଟେ କଥା ତୋତେ କାମ ଦବା। ହଁ। ଯଦି ହରି ନାମ କେଭେ ଗାଇଥିବୁ, ଯଦି ହରି ନାମ କେଭେ ଗାଇଥିବୁ, ଯଦି ହରି ନାମ କେଭେ ଗାଇଥିବୁ। ଆରେ ଜୀବନ ଗଲେ ହେବା ରେ ସାହା।